ହ୍ୟାଲୋ ଗାଇସ୍, ଆଉ ଇଟା ଇ ଟ୍ରେନ୍ଟା ଗୁଟେ କେନ୍ତା ପିଁ ପାଁ କରସି ବୋ ଠିକ୍ ବତରା। ଇ ଲୋକ୍ ଭିଡିଓ ବନାଲା ବେଲେ ନିଆ ସେ ଟ୍ରେନ୍ଟା ନିଆ ମନ ଇଚ୍ଛା ଆସିକରି ପେଁ ପେଁ ହେତେ ଲେ ପରେ କହେସନ୍। ଏନ୍ତା ନିଆ ଏ ରେଲ୍ ଲାଇନ୍ ତରା ନଥିଲେ ନିଆ ମୁସ୍କିଲ୍ ହେ। ପୁରା ନିଆ ଗୁଟେ ଟ୍ରେନ୍ ଯିବା ବେଲେ ନିଆ 10 ପ୍ୟାକେଟ୍ ଧାନ୍ ଧୁକି ଦେବ। ସୁବିଧା ବି ହେଲା, ଅସୁବିଧା ବି ହେଲା। କାଁ କରୁଥିବ, କେତେବେଲେ ଗୁଟେ ନିଆ ଭିଡିଓ ବନାବ, ଖେତ୍କି ଆସିକରି ବେଲେ ନିଆ ସେ ଟ୍ରେନ୍ଟା ଯିବା ବେଲେ ପଁ ପଁ କରୁଥିବା। ହେତ୍କି ବେଲେ ଭୁଲ୍ କାମ୍ ନି କରବାର୍ କଥା ଏ ଟ୍ରେନ୍ଟା। ବାକି ନିଆ ଗୁଟେ କଥାଟେ କହେବାର୍ ଲାଗି ଯାଇଥିନି, ତମକୁ କାଁ କାଣା କହିଦେନ, ମୁଇଁ ବି ସରି ନି ପାରବାର୍। ତ ଆକ୍ଚୁଆଲି ନିଆ ଚାଷୀ ଭାଇ ବହେନ୍ ମାନକର୍ ଲାଗି ଆଜି ଗୁଟେ ବଢ଼ିଆ ଗୀତଟେ ଗାମା ଗାଁ ବୋଲଛେଁ। ବାକି ଗୀତଟା ଟିକେ ଇଆଡ଼ୁ ସିଆଡ଼ୁ କରି ହେଇପାରେ। ବାକି ଗୀତଟା ଭଲ୍ ଲାଗ୍ବା ଖରାପ୍ ଲାଗ୍ବା ସେଟା ମୁଇଁ ତ ନି ଜାନି। ବାକି ନିଆ ଗୀତଟା ଥୋଡ଼େ ଭଲ୍ ଲାଗିପାରେ। ତ ସେଥିର୍ ଲାଗି ମୁଇଁ କହୁଛେଁ କି, ମାନେ ଆଜି ଟ୍ରେନ୍ଟା ଟିକେ ପଲେଇ ହେଲା, 2 ସେକେଣ୍ଡ ଖାଲି ଭିଡିଓକେ ୱେଟ୍ କର। 1 ସେକେଣ୍ଡ, 2 ସେକେଣ୍ଡ। ହଁ, କାଁ କର୍ମା କହ, ଟ୍ରେନ୍ ଟିକେ ଯାଇ ନି ପାର୍ବା। ତ ହେଥିର୍ ଲାଗି ମୁଇଁ ଆଗ୍କେ ବେଲେ ଟିକେ ପଲେଇ ଯାସି। ତ ଦେଖ ଗାଇସ୍, ଆମର୍ ଧାନ୍ ଧୁନି ବେଲେ ଇଆଡ଼େ ଇଟା କାଣା ବଲସନ୍, ଇଟା ନିସ୍ରି ନୁସ୍ରା ସାରିଲାନ, ଏଥର ପାଚିଯିବା 15-20 ଦିନରେ। ତାପରେ ଦେଇ ଦୁଆ ଟିକେ ଲାଗ୍ବ, ହେଟା କହବାର୍ ଲାଗି କହୁଥିନି। ଆଉ ଦେଇ ଦୁଆ ଲାଗ୍ବ ବେଲେ ନା ଦେମା ଖର୍ଚ୍ଚା ବାର୍ଚ୍ଚା ଯେନ୍ଟା କରବାର୍ କଥା। ଚାଷୀ ପିଲା ତ ଜାନୁଛ, ଧାନ୍ ଧୁନା ଦେଇ ଲାଗ୍ବ ବେଲେ ତମର୍ ବିଲ୍ ହେବା ଆର୍ ଆମର୍ ବିଲ୍ ହେବା। ହେନ୍ତା କିଛି ନାଇଁ, ଧାନ୍ ପାଚିଲେ ମୁଇଁ ତମକୁ ମାନକୁ ସବୁ କହେମି ହେଲା, ଦେଇ ଦୁଆ ଟିକେ ଲାଗ୍ବ ହୋ, ଏକ୍ଲା ଦୁଖ୍ଲା ଲୋକ୍ ତ କେତେ କର୍ମୁ ହେଲେ କହ ତ। ହଁ, କହୁଥିନି କି, ଆରେ ଚାଷ୍ କାମ୍ କର ଆର୍ ସବୁ କାମ୍ ଛାଡ଼। ହଁ ମୋର୍ ଭାଇ, ଚାଷ୍ କାମ୍ କର ଆର୍ ସବୁ କାମ୍ ଛାଡ଼। ଇ ଦୁନିଆ ତ ମୋହ ମାୟା ଏ, କେତେବେଲେ କାଣା ହେବା ଯେ କିଏ ଜାନିଛି। ହେଲେ ଶାୟରୀଟା ବି ନି ଜାନ୍ନି, କାଁ କର୍ମି କହ। ଭିଡିଓଟା କାଣା କେ ବକର୍ ବକର୍ ହଉଛେ, ମୁଇଁ ସରି ନି ପାରବାର୍ ବାକି ନିଆ। ତ ଏଇ ଭିଡିଓଟା ଇନ ଏଣ୍ଡ କରୁଛେଁ। ଆର୍ ଭିଡିଓଟା ଭଲ୍ ଲାଗଲା, ଲାଇକ୍ ସେୟାର କରବାକେ ନାଇଁ ଭୁଲବ। ଆର୍ ଏନ୍ତା ଚାଷୀ ଭାଇର ବିଷୟରେ ଭିଡିଓ ଟିକେ ଟିକେ ଦେଖୁଥିବ ହେଲା, ବୁଦ୍ଧି ସୁଦ୍ଧି ଟିକେ ପାଲିବା। ମେନ୍ କଥା ଏଇଟା ଏ, ଅଲଗା କଥା କିଛି ନାଇଁ। ସେ ଦୁନିଆର ତ ବହୁତ କାଣା ହଉଛେ, ବାକି ଚାଷୀର ବିଷୟରେ କେହି ପଦେ ବି ନାଇଁ କହବାର୍ ହେଲା। ବାକି ମୁଇଁ କହେସି କି ସବୁବେଲେ ଜୟ କିଷାନ ଆର୍ ଜୟ ଯବାନ, ବୁଝଲ କି ନି? ତ ଭିଡିଓଟା ଇନ ଏଣ୍ଡ କରୁଛେଁ। ଜୟ ମା ସମଲେଇ, ଜୟ ହିନ୍ଦ, ଜୟ କିଷାନ।